ܒܫܡܐ ܕܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܚܕ ܐܠܗܐ، ܐܡܝܢ. ܒܫܝܢܐ ܐܬܐ ܠܘܟܘܢ ܟܠܘܟܘܢ ܐܚܬܘܢ ܘܐܢܝ ܕܩܐ ܕܝܢܐ ܒܚܙܝܐ ܡܢ ܐܬܪ̈ܘܬܐ ܦܪ̈ܝܫܐ ܡܢ ܐܘܪܚܐ ܪܚܩܐ. ܒܘܪܟܬܐ ܕܡܪܢ ܗܘܝ ܥܡܘܟܘܢ. ܒܘܪܟܬܐ ܕܡܪܢ ܗܘܝ ܥܡܘܟܘܢ. ܕܐܟܝ ܗܘܝ ܥܡܢ ܒܘܪܟܬܐ ܕܡܪܢ؟ ܐܝܟ ܕܝܠܗ ܩܕ ܚܕ ܡܢܕܝ ܝܠܗ magic، جادو. ܚܕ ܡܢܕܝ ܝܠܗ ܩܕ автоматически، ܚܕ formula، ܩܕ ܩܫܐ ܐܡܪܐ ܒܘܪܟܬܐ ܕܡܪܢ ܗܘܝ ܥܡܘܟܘܢ، ܚܘܒܐ ܕܐܠܗܐ ܫܪܐ ܓܘ ܒܬܘܟܘܢ. ܐܢܝ ܡܢܕܝܢ̈ܐ ܕܐܟܝ ܟܐ ܗܘܝ، ܕܐܟܝ ܟܐ ܒܪܝ؟ ܘܚܕܟܡܐ ܐܢܫ̈ܐ ܣܒܒ ܥܒܝܕܐ ܝܢܐ ܚܕܟܡܐ ܬܚܡܢܝܬ̈ܐ، ܚܘܫܒ̈ܐ، ܚܕܟܡܐ ideas ܥܒܝܕܐ ܝܢܐ ܥܠ ܕܐܢܝ ܡܢܕܝܢ̈ܐ، ܒܚܫܒܐ ܝܢܐ ܩܕ ܥܕܬܐ، ܗܝܡܢܘܬܐ ܕܐ ܝܠܗ ܗܕܟܐ، ܝܠܗ ܕܘܟܐ ܕܩܕ ܐܢܐ ܡܨܢ ܚܠܛܢ، ܐܢܐ ܡܨܢ ܚܕ ܡܢܕܝ ܠܐ ܨܦܝܝ ܥܒܕܢ، ܡܨܢ ܩܒܠܢ ܦܚܠܬܐ ܡܢ ܐܠܗܐ، ܡܨܢ ܩܒܠܢ ܒܘܪܟܬܐ ܡܢ ܐܠܗܐ، ܡܨܢ ܩܒܠܢ، ܠܐ ܝܕܥܢ، ܚܕ ܚܝܠܐ ܡܢ ܫܡܝܐ، ܡܢ ܐܪܥܐ، ܡܢ ܐܝܟܐ ܕܗܘܐ، ܩܕ ܫܘܚܠܦܐ ܐܬܐ ܓܘ ܚܝܘܬܝ، поведение ܕܝܝ ܫܚܠܦܐ، ܫܘܚܠܦܐ ܕܚܝܘܬܐ ܡܝܬܝܢ ܓܘܝ. ܐܢܐ ܡܨܢ ܟܠ ܚܕ ܡܢܕܝ ܥܒܕܢ، ܐܝܢܐ ܚܪܬܐ ܕܚܪܬܐ ܗܝܡܢܘܬܝ ܩܬܝ ܒܬ ܒܣܡܐ، ܗܝܡܢܘܬܝ ܩܬܝ ܒܬ ܡܚܝܐ. ܐܢ ܚܕܟܡܐ ܝܢܐ illusion. ܐܢܝ ܡܢܕܝܢ̈ܐ، ܚܕܟܡܐ ܡܢܕܝܢ̈ܐ ܩܕ ܠܝܬ ܠܗܘܢ ܚܕ ܥܩܪܐ ܕܚܟܡܬܐ، ܠܝܬ ܠܗܘܢ ܥܩܪܐ ܕܠܘܓܝܟܐ ܘܡܠܝܠܘܬܐ. ܣܒܒ ܥܕܬܐ ܠܐ ܝܠܗ ܕܘܟܐ ܕܥܒܕܢܐ ܕجادو. ܠܐ ܝܠܗ ܕܘܟܢܐ ܕܥܒܕܢܐ ܕчудеса. ܥܕܬܐ ܝܠܗ ܚܕ ܣܬܪܘܟܬܘܪܐ ܩܕ ܪܒܐ ܒܚܟܡܬܐ، ܒܗܘܢܐ، ܒܐܢܬܠܝܓܢܨܝܐ، ܒܚܙܝܐ ܝܠܗ ܣܝܬܘܐܨܝܐ، ܒܚܙܝܐ ܝܠܗ ܐܝܟܢܝܘܬܐ ܓܘ общество، ܓܘ ܕܘܢܝܐ، ܘܒܕܗܘ ܡܢܕܝ، ܒܕܗܝ ܐܘܪܚܐ ܕܐܝܬ ܠܗ، ܒܕܐܢܝ ܬܚܡܢܝܬ̈ܐ ܕܐܝܬ ܠܗ، ܒܕܐܢܝ ܚܘܫܒ̈ܐ ܕܩܕ ܒܪܝܐ ܝܠܗ، ܝܗܒܐ ܝܠܗ ܚܕܟܡܐ направление، ܝܗܒܐ ܝܠܗ ܡܗܕܝܢܘܬܐ ܩܐ ܐܚܪ̈ܢܐ. ܠܐ ܝܠܗ ܕܘܟܐ ܕܩܕ ܐܢܐ ܐܙܠܢ ܠܐ ܩܪܢ، ܐܬܢ ܨܠܢ ܨܠܘܬܐ، ܫܘܠܝ ܐܙܠ ܠܩܕܡܐ. ܠܐ ܝܠܗ ܚܕ ܕܘܟܐ ܕܩܕ ܐܢܐ ܗܘܢ ܡܐܝܢܐ، лентяй، ܘܚܪܬܐ ܛܠܒܢ ܡܢ ܡܪܝܐ ܐܠܗܐ ܚܕ ܚܝܠܐ ܐܬܐ، ܐܢܐ ܥܒܕܢ ܫܘܠܢ̈ܐ ܕܥܓܝܒܘܬܐ، ܫܘܠܢ̈ܐ ܓܘܪ̈ܐ، ܫܘܠܢ̈ܐ ܙܥܘܪ̈ܐ. ܠܐ ܝܠܗ ܥܕܬܐ. ܐܗܐ ܝܠܗ просто ܚܕܟܡܐ ܬܚܡܢܝܬ̈ܐ ܝܢܐ ܩܕ ܥܒܝܪܐ ܝܢܐ ܓܘ ܥܘܡܩܐ ܕܚܝܘܬܢ، ܩܕ ܥܒܝܪܐ ܝܢܐ ܓܘ ܥܘܡܩܐ ܕܝܘܠܦܢܐ ܕܝܢ، ܩܕ ܥܒܝܪܐ ܝܢܐ ܓܘ ܣܦܝܢܘܬܐ، ܓܘ ܬܪܕܝܨܝܐ ܕܝܢ. ܗܝܡܢܘܬܐ ܐܝܬ ܠܗ ܬܪܝ power، ܐܝܬ ܠܗ ܬܪܝ ܣܘܩ̈ܐ. ܚܕ ܡܢܝܗܝ ܝܠܗ ܒܐܬܝܐ ܡܢ ܬܪܕܝܨܝܐ، дедушки، бабушки، пра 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 пра. ܘܚܕ ܗܝܡܢܘܬܐ ܝܠܗ ܩܕ ܝܠܗ основа ܕܝܗ، ܫܬܐܣܬܐ ܕܝܗ ܝܠܗ ܥܠ ܚܘܫܒܐ ܘܡܠܦܢܘܬܐ ܕܡܫܝܚܐ. ܘܟ сожалению، ܐܢܝ ܬܪܝ ܡܢܕܝܢ̈ܐ ܪܒܐ ܦܪܝܫܐ ܝܢܐ ܚܕ ܡܢ ܕܗܘ ܐܚܪܢܐ. ܠܐ ܚܫܒܘܢ ܩܕ ܐܕܝܘܡ ܝܘܡܐ ܗܝܡܢܘܬܐ ܘܪܠܝܓܝܐ، в общем، ܬܘܕܝܬܐ، ܡܚܙܘܒܐ ܝܠܗ ܦܬܐ ܕܡܫܝܚܐ. ܠܐ ܚܫܒܘܢ ܩܕ ܐܕܝܘܡ ܝܘܡܐ ܟܗܢ̈ܐ، ܐܢܫ̈ܐ ܕܩܕ ܝܠܝܦܐ ܝܢܐ ܡܫܝܚܝ̈ܐ، ܐܚܬܘܢ ܒܓܢܘܟܘܢ ܡܫܝܚܝ̈ܐ، ܩܕ ܝܬܘܢ ܡܫܬܐܠܢ̈ܐ، ܝܬܘܢ ответственны ܥܠ ܡܚܙܝܬܐ ܕܝܠܡܐ ܘܨܘܪܬܐ ܘܕܘܡܝܐ ܕܐܠܗܐ، ܐܗܐ ܡܢܕܝ ܥܒܕܘܬܘܢ ܘܐܗܐ ܡܢܕܝ ܐܢܐ ܥܒܕܘܢ ܘܐܗܐ ܡܢܕܝ ܥܕܬܐ ܥܒܕܘ ܠܗ، ܩܕ ܒܕܒܩܐ ܝܠܗ ܡܢ ܕܗܘ ܡܢܕܝ ܕܩܕ ܡܫܝܚܐ ܐܡܝܪܗ ܠܗ. ܪܒܐ ܓܗ̈ܐ ܠܐ ܝܠܗ ܒܕܒܩܐ. ܐܝܢܐ ܐܚܢܢ ܝܠܝܦܐ ܥܠ ܕܐܗܐ ܡܢܕܝ، ܡܘܕܝ ܝܠܗ ܪܠܝܓܝܐ ܕܝ ܒܩܪܢ ܡܢ ܪܒܐ ܡܢܘܟܘܢ، ܒܬ ܐܡܪܝܬܘܢ ܡܢܕܝܢ̈ܐ ܕܩܕ ܬܪܕܝܨܝܐ ܐܡܪܐ ܝܠܗ، ܡܢܕܝܢ̈ܐ ܕܩܕ ܐܢܫ̈ܐ ܕܥܒܝܪ̈ܐ ܐܡܪܐ ܝܢܐ. ܐܝܢܐ ܐܢܐ ܩܐ ܕܝܘܟܘܢ ܐܡܝܪܢ، ܘܪܒܐ ܡܢܕܪܫ ܒܬ ܐܡܪܢ، ܐܢ ܐܢܫ̈ܐ ܓܘ ܕܐܢ ܕܘܟܢ̈ܐ، ܓܘ ܕܐܢ ܥܕܢܬ̈ܐ، ܠܐ ܝܢܐ ܒܕܒܩܐ ܡܢ ܐܢܝ ܐܢܫ̈ܐ ܓܘ ܐܢܝ ܕܘܟܢ̈ܐ، ܓܘ ܕܐܢܝ ܥܕܢܬ̈ܐ. ܦܪܝܫܐ ܝܢܐ. ܘܐܢ ܚܕ ܐܢܫܐ ܓܘ ܗܝܡܢܘܬܗ، ܓܘ ܪܠܝܓܝܐ ܕܝܗ، ܐܗܐ progress ܠܐ ܥܒܕ ܠܗ، ܗܝܡܢܘܬܐ ܗܘܝܐ ܝܠܗ повторение ܕܣܦܝܢܘܬܐ، ܗܘܝܐ ܝܠܗ photocopy ܕܣܦܝܢܘܬܐ. ܠܐ ܝܘܢ ܐܬܝܐ ܠܐܟܐ ܩܐ ܕܝܘܟܘܢ ܡܚܙܝܢ photocopy ܕܐܘܢܓܠܝܘܢ. ܠܐ ܝܘܚ ܐܬܝܐ ܠܐܟܐ ܩܐ ܕܝܘܟܘܢ ܡܚܙܝܚ ܘܡܠܦܚ ܗܘ ܡܢܕܝ ܕܒܒܘ̈ܬܢ ܥܒܝܕܘ ܝܢܐ. ܠܐ. ܒܥܝܚ ܒܢܚ ܥܠ ܕܗܘ ܡܢܕܝ ܕܒܒܘ̈ܬܢ ܥܒܝܕܘ ܝܢܐ. ܓܪܘܣܚ ܠܗ ܗܘ ܡܢܕܝ ܕܒܒܘ̈ܬܢ ܥܒܝܕܘ ܝܢܐ. ܐܢ ܝܠܗ ܗܘܝܐ ܚܠܛܐ، ܫܚܠܦܚ ܠܗ. ܐܢ ܒܕܒܩܐ ܝܠܗ ܡܢ ܚܝܘܬܢ، ܡܢ ܫܪܪܐ، ܠܒܠܚ ܠܗ ܠܩܕܡܐ. ܩܐ ܒܘܬ ܕܐܗܐ ܥܕܬܐ، ܬܘܕܝܬܐ، ܪܠܝܓܝܐ ܕܝܢ ܡܫܝܚܝ̈ܐ، ܐܝ в общем، ܟܠ ܬܘܕܝܬ̈ܐ، ܠܐ ܝܢܐ ܕܘܟܐ ܕܡܚܙܝܬܐ ܕܐܠܗܐ. ܠܐ ܝܢܐ ܕܘܟܐ ܕܩܕ ܬܡܐ доказать ܐܚܢܢ ܒܬ ܥܒܕܚ ܥܠ ܐܝܬܘܬܐ ܕܐܠܗܐ ܐܝܟ ܚܕ ܡܢܕܝ ܚܬܝܬܐ. ܥܕܬܐ ܝܠܗ ܕܘܟܐ ܕܡܚܘܝܬܐ ܘܒܪܝܬܐ ܕܐܘܝܘܬܐ ܘܚܘܒܐ ܘܫܠܡܐ ܒܝܠ ܐܢܫ̈ܐ. ܒܝܠ ܐܢܫ̈ܐ. ܐܗܐ ܝܠܗ ܡܝܣܝܐ ܕܥܕܬܐ. ܐܗܐ ܝܠܗ миссионерство ܩܕ ܐܝܬܢ ܓܘ ܗܝܡܢܘܬܐ ܕܝܢ، ܓܘ ܐܘܪܚܐ ܕܝܢ. ܡܫܝܚܐ ܟܡܐ ܒܘܬ ܐܠܗܐ ܗܘܡܙܡ ܠܗ؟ ܡܚܙܝܡܘܢ ܩܐ ܕܝܝ ܓܘ ܚܕܟܐ ܐܘܢܓܠܝܘܢ، ܟܡܐ ܓܗ̈ܐ ܡܫܝܚܐ ܐܬܝܐ ܝܠܗ ܐܡܝܪܐ ܠܗ давай، ܬܝܡܘܢ ܠܐܟܐ доказать ܥܒܕܢ ܩܐ ܕܝܘܟܘܢ، ܩܕ ܡܠܐܟ̈ܐ ܕܐܟܝ ܝܢܐ، ܐܠܗܐ ܕܐܟܝ ܝܠܗ، ܐܝܡܢ ܗܘܐ ܠܗ، ܐܝܟܐ ܚܝܐ ܠܗ، ܩܐ ܡܢܝ ܒܪܐ ܠܗ، ܩܐ ܡܢܝ ܠܐ ܒܪܐ ܠܗ. ܟܡܐ ܓܗ̈ܐ؟ ܐܘܦ ܚܕ ܓܗܐ ܠܝܬ. ܐܘܦ ܚܕ ܓܗܐ ܠܝܬ. ܡܫܝܚܐ ܐܬܝܐ ܝܠܗ ܬܢܐ ܡܚܒܘܢ ܚܕ ܩܐ ܕܗܘ ܐܚܪܢܐ ܕܐܟܝ ܕܐܢܐ ܡܘܚܒ ܠܝ ܩܬܘܟܘܢ. ܕܒܚܘܢ ܚܝܘܟܘܢ ܚܕ ܩܐ ܕܗܘ ܐܚܪܢܐ ܕܐܟܝ ܐܢܐ ܒܕܒܚܢ ܩܐ ܕܝܘܟܘܢ. ܐܬܝܐ ܝܠܗ ܡܬܐ ܚܕ порядок ܓܘ общество. ܐܬܝܐ ܝܠܗ ܡܚܙܐ ܩܕ ܐܢܫ̈ܐ ܕܦܪܝܫܐ ܝܢܐ ܚܕ ܡܢ ܕܗܘ ܐܚܪܢܐ ܡܨܝ ܡܘܝܕܠܐ ܚܝܝ. ܡܨܝ ܡܘܝܕܠܐ ܓܘ ܐܝܩܪܐ، ܓܘ ܚܘܒܐ ܚܝܝ. ܐܝܬܢ ܬܠܬܐ ܡܢܕܝܢ̈ܐ، ܬܠܬܐ ܒܘܩܪ̈ܐ، ܩܕ ܐܢ ܐܚܢܢ ܡܢ ܓܢܢ ܠܐ ܥܒܕܚ ܠܗܘܢ ܒܬ ܢܦܠܚ ܘܒܬ ܗܘܚ victim، ܒܬ ܗܘܚ ܥܒܕ̈ܐ، слуги ܒܬ ܗܘܚ ܕܬܚܡܢܝܬ̈ܐ ܕܓܢܢ. ܐܢܝ ܬܠܬܐ ܡܢܕܝܢ̈ܐ، ܬܠܬܐ ܒܘܩܪ̈ܐ ܝܢܐ ܪܒܐ ܟܪܝܐ، ܐܝܢܐ ܐܢܝ ܝܢܐ، ܕܟܘܪܘܢ ܠܗ ܒܢܘܢ̈ܐ ܒܢܬ̈ܐ. ܕܟܘܪܘܢ ܠܗ ܐܢܝ ܡܢܕܝܢ̈ܐ. ܚܕ ܒܘܩܪܐ ܝܠܗ: ܩܡܘܕܝ؟ ܬܪܝ ܝܠܗ: ܡܘܕܝ ܡܢܕܝ؟ ܘܬܠܬܐ ܝܠܗ: ܕܐܟܝ؟ ܡܘܕܝ ܡܢܕܝ، ܩܡܘܕܝ ܘܕܐܟܝ ܫܘܠܢ̈ܐ ܗܘܝܐ ܝܢܐ ܓܘ ܚܝܘܬܐ. ܐܢ ܐܚܢܢ ܒܐܘܪܚܐ ܕܝܘܠܦܢܐ ܘܚܟܡܬܐ ܝܗܒܚ ܚܕ ܥܘܢܝܐ، ответ، ܩܐ ܕܐܢܝ ܬܠܬܐ ܡܢܕܝܢ̈ܐ، ܐܚܢܢ ܠܐ ܢܦܠܚ ܬܢܚ ܩܕ ܚܒܘܫܐ ܡܢ ܐܝܠܢܐ ܢܦܠ ܠܗ، ܒܚܝܠܐ ܕܡܪܝܐ ܐܠܗܐ ܢܦܠ ܠܗ. ܗܕܟܐ глупость ܠܐ ܬܢܚ. ܠܐ ܬܢܚ ܩܕ ܒܪܘܢܝ ܡܪܥ ܠܗ، ܐܠܗܐ ܒܥܐ ܠܗ. ܐܘ ܐܚܪܢܐ ܡܝܬ ܠܗ، ܫܘܠܐ ܕܡܪܝܐ ܐܠܗܐ ܝܠܗ، ܐܠܗܐ ܝܗܒܠ ܠܗ، ܐܠܗܐ ܫܩܠ ܠܗ. ܘܒܚܫܒܚ ܒܕܐܢܝ ܡܢܕܝܢ̈ܐ، ܘܐ، ܟܡܐ ܐܢܫܐ ܡܪܐ ܕܗܝܡܢܘܬܐ ܝܠܗ، ܟܡܐ ܗܘܢܢܐ ܝܠܗ، ܚܙܝ، ܘܐ، ܟܡܐ ܗܘܢܢܐ ܐܢܫܐ ܝܠܗ. ܐܣܝܪܘ ܠܗ ܓܢܗ ܠܗܝܡܢܘܬܗ، ܓܢܗ ܣܦܝܘ ܠܗ ܒܡܪܝܐ ܐܠܗܐ، ܡܪܝܐ ܐܠܗܐ ܐܘܪܚܐ ܠܒܘܠܗ ܠܗ ܓܘ ܚܝܘܬܗ. ܠܐ ܝܘܢ ܒܥܝܐ ܡܪܝܐ ܐܠܗܐ ܐܘܪܚܐ ܠܒܠ ܠܝ ܓܘ ܚܝܘܬܝ. ܒܥܝܢ ܓܢܝ ܕܐ ܚܕܟܐ ܟܠܢ ܠܩܠ ܓܢܝ. ܓܢܝ ܕܐ ܫܩܠܢ ответственность. ܚܠܝܢ ܝܠܗ ܙܥܘܪܐ 2 ܫܢ̈ܐ ܩܕ ܦܣܛܝܢܐ ܒܒܐ ܗܘܐ ܕܒܝܩܐ ܡܢ ܐܝܕܢ ܠܒܘܠܢ ܡܘܢ. ܝܡܢ ܗܘܝܐ ܡܡܘܨܢ ܠܒܘܠܢ ܡܘܢ. ܐܠܗܐ ܒܥܝܐ ܝܠܗ ܩܕ ܓܪܘܣܚ. ܐܠܗܐ ܒܥܝܐ ܝܠܗ ܩܕ ܬܢܐ ܚܕ ܩܢܘܢܐ ܡܘܬܒܢ، ܚܕ устав ܝܗܒܢ، ܚܕ ܦܪܨܘܦܐ ܐܬܝܐ ܝܠܗ ܒܘܬ ܕܝܘܟܘܢ ܗܘܡܙܡܐ ܝܠܗ، ܥܒܝܕܐ ܝܠܗ ܫܘܠܢ̈ܐ، ܬܘܚܡܢܐ ܝܠܗ، ܦܘܪܡܝܐ ܝܠܗ، ܝܠܝܦܐ ܝܠܗ، ܘܒܚܝܐ ܝܠܗ. Приглашение ܕܝܢ ܥܠ ܕܐܗܐ ܡܢܕܝ ܝܠܗ. ܠܐ ܝܠܗ ܩܕ ܥܝܢܝ ܟܡܢ ܠܗܘܢ، ܡܢ ܝܘܠܦܢܐ ܠܝܬ ܠܝ ܫܘܠܐ، ܡܢ ܚܟܡܬܐ ܠܝܬ ܠܝ ܫܘܠܐ، ܠܡܒܕܐ ܡܢ ܩܘܡܝܬ̈ܐ ܓܘ ܕܘܢܝܐ ܠܝܬ ܠܝ ܫܘܠܐ، ܡܫܬܐܠܢܘܬܐ ܠܐ ܝܘܢ ܒܫܩܠܐ، ܟܘܡ ܕܐܠܗܐ ܒܥܐ ܠܗ ܗܕܟܐ ܒܬ ܗܘܝܐ. ܐܠܗܐ ܒܥܝܐ ܝܠܗ ܦܠܫܐ ܗܘܐ ܩܕ ܗܘܝܐ ܠܗ. ܐܝܡܢ ܕܐܡܪܚ ܟܘܡ ܕܐܠܗܐ ܒܥܐ ܠܗ ܗܕܟܐ ܒܬ ܗܘܝܐ، ܒܣ ܕܐܟܝ оправдание ܒܬ ܝܗܒܚ ܩܐ ܦܠܫܐ، ܩܐ ܩܛܠܐ، ܩܐ ܡܪܥܐ، ܩܐ пандемия، ܩܐ ܐܡܐ ܡܢܕܝܢ̈ܐ ܐܚܪܢܐ. ܚܕ ܡܢܝܗܝ ܨܦܝܝ، ܚܕ ܡܢܝܗܝ ܚܪܒܐ، ܚܕ ܡܢܝܗܝ ܓܘ ܚܕ ܐܬܪܐ ܒܚܝܐ ܝܠܗ ܡܠܝܬܐ ܡܢ ܒܘܪ̈ܟܬܐ، ܚܕ ܡܢܝܗܝ ܒܚܝܐ ܝܠܗ ܓܘ ܦܘܣܛܝܢܝܐ ܡܢ ܟܦܢܗ ܡܝܬܐ ܝܠܗ، ܒܐܠܦ̈ܐ ܝܠ̈ܐ ܙܥܘܪ̈ܐ ܓܘ ܐܦܪܝܩܐ ܡܢ ܟܦܢܝܗܝ ܡܝܬܐ ܝܢܐ ܟܠ ܫܢܬܐ. ܕܐܟܝ оправдание ܒܕ ܝܗܒܚ؟ ܡܘܕܝ ܐܠܗܐ ܝܠܗ ܐܗܐ؟ ܡܘܕܝ ܗܝܡܢܘܬܐ ܝܠܗ ܐܗܐ ܩܕ ܐܢܐ ܟܠ ܡܢܕܝ ܝܣܪܢ ܥܠܘܗ؟ ܘܓܢܝ ܡܫܬܐܠܢܘܬܐ ܕܓܢܝ ܫܩܠܢ ܠܒܬܪܐ ܩܕ ܠܐ ܝܘܢ ܡܫܬܐܠܢܐ. ܐܗܐ ܠܐ ܝܠܗ ܗܘ ܐܠܗܐ ܩܕ ܥܕܬܐ ܡܟܪܘܙܗ ܝܠܗ. ܐܗܐ ܗܘ ܐܠܗܐ ܝܠܗ ܩܕ ܐܢܫ̈ܐ ܒܪܝܘܗ ܝܢܐ. ܐܗܐ ܗܘ ܐܠܗܐ ܝܠܗ ܩܕ ܬܚܡܢܝܬ̈ܐ ܣܦܝܩ̈ܐ ܒܛܝܠ̈ܐ ܝܢܐ образованный ܐܢܫ̈ܐ ܒܪܝܘܗ ܝܢܐ. ܐܗܐ ܗܘ ܐܠܗܐ ܝܠܗ ܩܕ ܬܪܕܝܨܝܐ ܒܪܝܬܗ ܝܠܗ، ܣܦܝܢܘܬܐ ܒܪܝܬܗ ܝܠܗ. ܗܕܟܐ ܐܠܗܐ ܩܐ ܕܝܝ ܠܐ ܝܠܗ لازم. ܗܕܟܐ ܐܠܗܐ لازم ܡܢ ܕܐܗܐ ܥܘܡܪܐ ܦܠܛ. ܗܕܟܐ ܐܠܗܐ ܡܢ ܠܒܘܟܘܢ ܦܠܛܘܢ ܠܗ. ܐܠܗܐ ܕܩܕ ܓܘ ܠܒܘܟܘܢ ܗܘܐ، لازم ܗܘܐ ܐܠܗܐ ܕܩܕ ܒܪܝܐ ܝܠܗ، ܒܩܪܝܐ ܝܠܗ ܥܠ ܚܕ ܣܘܙܓܪܐ، ܥܠ ܫܠܡܐ، ܥܠ ܚܘܒܐ، ܥܠ ܦܪܡܝܬܐ، ܥܠ ܩܪܝܬܐ، ܥܠ образование، ܥܠ ܨܚܨܝܬܐ، ܥܠ ܬܘܦܬܫܐ، ܥܠ ܒܘܕܩܐ. ܐܗܐ ܝܠܗ ܗܘ ܐܠܗܐ ܕܩܕ ܐܚܢܢ ܒܪܚܫܚ ܒܬܪܗ. ܠܐ ܥܒܕܚ ܠܗ ܓܢܢ ܪܦܝܐ ܩܡ ܟܠ ܚܕ ܡܢܕܝ. ܠܐ ܥܒܕܚ ܠܗ ܓܢܢ ܠܐ ܡܫܬܐܠܢ̈ܐ، ܡܐܝܢ̈ܐ، تنبل، ܘܐܠܗܐ ܘܡܠܐܟ̈ܐ ܘܩܕܝܫ̈ܐ ܡܢ ܓܒܐ ܕܝܢ ܫܘܠܐ ܒܬ ܥܒܕܝ. ܚܘܫܘܢ ܨܠܝܡܘܢ ܩܐ ܡܪܝ ܓܝܘܪܓܝܣ، ܡܪܝ ܓܝܘܪܓܝܣ ܚܝܠܗ ܪܒܐ ܝܠܗ. ܐܝܢܐ ܡܪܝ ܓܝܘܪܓܝܣ ܕܐܝܐ ܡܬܐ، ܗܐ، ܠܐ ܕܗܝ ܡܬܐ ܐܚܪܬܐ. ܚܘܫܘܢ ܨܠܝܡܘܢ ܩܐ ܡܪܬܝ ܡܪܝܡ، ܡܪܬܝ ܡܪܝܡ ܫܘܠܢܘܟܘܢ ܟܠܗ ܒܬ ܥܒܕܐ ܠܗ. ܚܠܦܬ ܕܗܘ ܚܝܠܐ ܕܡܪܬܝ ܡܪܝܡ، ܗܕܟܐ ܕܓܢܗ ܟܐ ܡܣܟܢܝ ܠܗ. ܗܕܟܐ ܓܢܗ ܬܢܒܘܢܐ ܒܕ ܠܒܗ ܡܪܬܝ ܡܪܝܡ ܬܝܒܬܐ ܝܠܗ ܬܡܐ ܚܕ ܙܡܢܐ ܦܪܒܠܡܐ ܐܝܬ ܠܗ ܩܛܪܗ ܫܪܝܐ ܠܗ. ܡܪܬܝ ܡܪܝܡ ܫܘܠܐ ܕܝܗ ܝܗܘܐ، ܡܪܬܝ ܡܪܝܡ ܩܛܪܐ ܕܒܪܘܢܐ ܕܓܢܗ ܠܐ ܡܨܝ ܠܗ ܫܪܝܐ ܠܗ. ܒܪܘܢܗ ܡܢ ܐܝܕܗ ܫܩܠ ܠܗ، ܡܚܝ ܠܗ، ܩܛܠ ܠܗ، ܗܝܟ ܡܢܕܝ ܠܐ ܡܨܝ ܠܗ ܥܒܕܐ. ܐܚܢܢ ܠܐ ܝܘܚ ܒܪܚܫܐ ܒܬܪ ܒܪܝܐ ܡܢ ܚܕܟܡܐ ܦܪ̈ܨܘܦܐ ܩܕ ܚܕ ܚܕ ответственность ܫܩܝܠܢ ܓܘ ܚܝ̈ܐ ܕܝܗܝ. ܗܘ ܫܘܠܐ ܩܕ ܡܪܬܝ ܡܪܝܡ ܥܒܝܕܬܗ ܝܠܗ ܗܕܐ ܓܘܪܐ ܝܠܗ، ܗܕܐ важный ܝܠܗ، ܗܕܐ ответственный ܝܠܗ، ܩܕ ܐܢ ܐܢܐ ܬܢܢ ܟܠ ܚܝܠܝ، ܟܠ ܚܘܠܡܢܝ، ܟܠ ответственность ܕܝܝ ܪܦܢܗ ܒܓܕܠܐ ܕܡܪܬܝ ܡܪܝܡ، ܡܪܬܝ ܡܪܝܡ ܬܢܝܐ ܩܛܡܐ ܒܪܝܫܘܟ، ܩܕ ܫܘܡ ܡܢܕܝ ܠܐ ܝܘܬ ܦܘܪܡܝܐ ܡܢ ܚܝܘܬܐ. ܐܢܐ ܐܡܝܪܬܢ ܩܐ ܕܝܘܟ ܩܕ ܠܐ ܩܪܝܬܐ ܦܪܦܠ ܒܝܝ، ܐܢܐ ܐܡܝܪܬܢ ܩܐ ܕܝܘܟ ܬܐ ܦܘܢܕܐ ܬܦܝ ܬܚܘܬ ܩܝܡܬܐ ܕܝܝ ܘܫܘܠܢܘܟ ܒܬ ܙܪܙܝ. ܐܢܐ ܐܡܝܪܬܢ ܗܘܝ تنبل ܠܐ ܦܠܘܚ ܘܐܠܗܐ ܒܬ ܗܝܪܘܟ، ܒܬ ܝܗܒܠ ܠܘܟ ܚܝܠܐ. ܐܝܡܢ ܐܢܝ ܡܢܕܝܢ̈ܐ ܐܡܝܪܬܢ؟ ܩܐ ܕܝܝ ܒܬ ܐܡܪܐ، ܩܐ ܕܝܘܟܘܢ ܒܬ ܐܡܪܐ، ܩܐ ܟܠ ܚܕ ܐܢܫܐ ܒܬ ܐܡܪܐ. ܡܪܬܝ ܡܪܝܡ ܐܝܡܢ ܕܫܩܠ ܠܗ ответственность ܩܕ ܩܒܠܐ ܠܗ ܝܫܘܥܐ، спасение، ܡܝܬܝܐ ܠܗ ܓܘ ܕܘܢܝܐ، ܒܘܬ ܕܐܗܐ ܡܢܕܝ ܓܘܢܓܪܐ، ܟܘܡܪܐ ܠܗܘܢ، ܡܚܝܐ ܠܗܘܢ، ܫܡܗ ܦܘܠܛ ܠܗܘܢ، ܠܐ ܨܦܝܝ ܒܟܬܐ ܘܪܒܐ ܡܢܕܝܢ̈ܐ ܐܚܪ̈ܢܐ ܓܘ history ܕܝܗ ܒܪܝܫܗ ܡܘܝܐ ܠܗܘܢ، ܗܠ ܕܗܝ ܥܕܢܐ ܕܡܨܝ ܠܗ ܗܘ ܙܪܥܐ ܕܩܕ ܐܝܬ ܗܘܐ ܠܗ ܓܪܘܣܐ ܠܗ. ܒܛܥܬܐ ܕܩܨܐ ܒܬ ܦܠܚܬ ܘܒܬ ܩܢܬ ܠܚܡܘܟ. ܠܐ ܝܠܗ ܡܫܝܚܐ، ܐܝܡܢ ܐܠܗܐ ܐܡܝܪܗ ܩܐ ܐܕܡ، ܐܕܝܐ ܐܚܢܢ ܗܕܟܐ ܥܒܕ ܠܘܟ ܢܝܫܘܐ. ܚܘܫ ܬܘܝ، ܨܠܝ ܨܠܘܬܐ، ܦܪܦܠ ܒܡܪܝܐ ܐܠܗܐ، ܐܠܗܐ ܟܠ ܡܢܕܝ ܩܐ ܕܝܘܟ ܒܬ ܥܒܕ ܠܗ. ܒܣܡܐ ܓܢܘܟ. ܒܛܥܬܐ ܕܩܨܘܟ ܒܬ ܐܟܠܬ ܠܚܡܐ. ܐܗܐ ܛܥܬܐ ܕܩܨܘܟ ܠܐ ܝܠܗ просто ܐܙܠܢ ܡܝܪܐ ܡܚܢ ܚܙܕܢ ܓܘ ܟܪܡܢܐ ܕܛܥܬܢ ܡܢ ܗܢܐ. ܐܗܐ ܛܥܬܐ ܕܩܨܐ ܝܠܗ progress ܩܕ ܡܘܚܐ ܕܝܝ، идеология ܕܝܝ، поведение ܕܝܝ لازم ܥܒܕܐ ܠܗ ܓܘ، ܘܡܕܒܩܐ ܠܗ ܓܢܗ ܡܢ настоящее общество، ܡܢ ܐܕܝܘܡ، ܠܐ повторение 300 лет назад، ܠܐ повторение 2000 лет назад. ܚܘ ܠܐ ܝܘܚ ܗܢܐ ܩܘܩܠܐ ܕܘܟܝ ܡܪܩܕܝ ܠܢ ܕܐܟܝ ܕܒܥܝ. ܩܡܘܕܝ ܗܘ ܕܩܕ 500 ܫܢ̈ܐ ܩܡ ܐܕܝܐ ܗܘܐ ܠܗ ܝܠܗ ܩܕܝܫܐ، ܡܨܝ ܠܗ ܚܝܘܬܗ ܫܚܠܦ ܠܗ، ܘܐܢܐ ܓܪܓ ܗܘܢ ܬܠܝܐ ܥܠܗ، ܐܝܢܐ ܐܢܐ ܐܕܝܘܡ ܚܕ ܒܪܢܫܐ ܠܝܬ ܠܝ уважение. ܡܪܝ ܐܦܪܝܡ ܣܘܪܝܝܐ ܐܝܬ ܗܘܐ ܠܗ уважение، ܐܝܬ ܗܘܐ ܠܗ ܐܝܩܪܐ، ܫܘܠܢ̈ܐ ܪܒܐ ܫܦܝܪ̈ܐ ܥܒܕ ܠܝ، ܐܚܢܢ ܪܒܐ ܪܒܐ ܡܝܩܘܪܘܟ ܘܪܒܐ ܡܢܗ ܒܝܠܦܚ. ܐܝܢܐ ܐܢܐ ܣܒܒ ܓܘ ܕܐܗܐ ܥܕܢܐ ܒܚܝܐ ܝܘܢ، ܩܡ ܕܝܘܟܘܢ ܒܚܝܐ ܝܘܢ، ܡܢܕܝ ܬܢܢ ܝܠܗ ܟܘ ܡܢܕܝ. ܐܚܢܢ ܝܘܚ ܟܘ ܡܢܕܝ. ܘܐܗܐ ܝܠܗ ܚܕ оправдание ܐܚܪܬܐ ܝܠܗ ܩܐ ܬܢܐ، ܐܢܐ ܚܠܝܢ ܡܫܝܚܐ، ܐܢܐ ܚܠܝܢ ܨܡܝܢܕܐ ܢܝܢܘ، ܐܢܐ ܚܠܝܢ ܡܪܝ ܓܝܘܪܓܝܣ، ܐܢܐ ܚܠܝܢ ܡܪܝ ܐܦܪܝܡ، ܐܢܐ ܚܠܝܢ ܡܪܝ ܢܪܣܝ، ܐܢܐ ܚܠܝܢ ܩܕܝܫ̈ܐ ܐܚܪ̈ܢܐ، ܩܕ ܗܘܢ ܗܕܟܐ ܫܘܠܢ̈ܐ ܨܦܝܝ ܥܒܕܢ، ܓܢܒܪܐ ܥܒܕܢ، ܚܝ̈ܐ ܕܘܟܢ. ܐܚܢܢ ܐܢܫ̈ܐ ܡܣܟܢ̈ܐ ܝܘܚ، ܙܒܘܢ ܝܘܚ، ܚܛܝ̈ܐ ܝܘܚ، ܘܛܩ̈ܐ ܝܘܚ. ܐܝ ܐܗܐ ܝܠܗ ܚܕ αφιόρα، αφερίܣܬ ܝܠܗ. ܟܠ ܚܕ ܐܢܫܐ ܩܕ ܬܢܐ ܩܕ ܐܢܐ ܚܛܝܐ ܝܘܢ، ܐܢܐ ܒܝܫܐ ܝܘܢ، ܝܐ ܠܡܒܕܐ грешник، ܝܠܗ αφερίܣܬ، лентяй، бессовестный. ܩܕ ܠܐ ܝܠܗ ܒܝܗ ܫܩܠ ответственность ܕܫܘܠܢ̈ܐ ܕܝܗ، и всё. ܐܝܐ ܠܐ ܝܠܗ ܡܟܝܟܘܬܐ، это не скромность, это просто глупость. ܩܕ ܚܕ ܡܢ ܗܕܟܐ ܬܢܐ. ܩܐ ܒܘܬ ܕܐܝܐ ܡܢ ܗܝܡܢܘܬܐ، ܡܢ ܬܘܕܝܬܐ، ܡܢ религия لازم серьёзно ܬܦܩܐ، серьёзно. ܘܐܗܐ ܝܠܗ ܗܘ ܡܢܕܝ ܕܩܐ ܡܫܝܚܐ لازم ܝܠܗ. ܐܗܐ ܝܠܗ ܗܘ ܡܢܕܝ ܕܩܕ ܡܫܝܚܐ ܒܘܬ ܕܝܗ ܡܝܬ ܠܗ. ܚܠܐ ܠܗ ܡܫܝܚܐ ܡܝܬܐ ܩܕ ܐܢܐ ܐܙܠܢ ܒܪܟܢ ܨܠܢ ܨܠܘܬܐ. ܡܫܝܚܐ ܚܠܐ ܠܗ ܡܝܬܐ ܩܕ ܐܢܐ ܫܘܠܢ̈ܝ ܦܘܠܚܢܝ ܪܦܢ ܠܗܘܢ، ܢܦܠܢ ܒܬܪ ܚܕܟܡܐ ܣܦܝܢܘܝܬ̈ܐ، ܚܕܟܡܐ традиции ܩܕ ܓܘ ܕܪܐ ܕܝܝ ܐܕܝܘܡ ܝܘܡܐ ܠܝܬ ܠܗܘܢ ܕܘܟܐ. ܠܝܬ ܠܗܘܢ ܕܘܟܐ. ܓܘ ܥܕܢܐ ܕܓܢܝܗܝ ܝܗܘܐ ܪܒܐ ܨܦܝܝ. Пожалуйста، ܐܝܬܠܢ ܐܝܩܪܐ، ܐܝܬܠܢ уважение. ܐܕܝܘܡ ܝܘܡܐ ܠܐ ܝܢܐ ܦܘܠܚܢܐ. ܐܕܝܘܡ ܝܘܡܐ ܗܝܡܢܘܬܐ ܕܝܢ ܓܪܓ ܗܘܝܐ ܗܝܡܢܘܬܐ ܕܚܕ ܐܢܫܐ ܕܩܕ ܒܥܐ интеграция ܥܒܕ. ܗܝܡܢܘܬܐ ܕܝܢ ܗܝܡܢܘܬܐ ܕܚܕ ܐܢܫܐ ܕܩܕ ܒܥܐ ܡܚܒ ܠܗ ܒܪܢܫܘܬܐ ܓܘ ܗܘܢܐ، ܓܘ ܚܟܡܬܐ. ܠܐ ܝܗܒܠ оправдание ܥܠ ܟܠ ܚܕ ܥܒܕܐ، ܥܠ ܟܠ ܚܕ поведение. ܐܗܐ ܠܐ ܝܠܗ открытие. ܐܗܐ ܠܐ ܝܠܗ ܗܘܝܬܐ ܕمودرن. ܐܗܐ ܐܚܟܝ ܝܠܗ безразличие. ܝܠܗ отсутствие ܕܫܩܠܬܐ ܕܡܫܬܐܠܢܘܬܐ ܩܡ ܐܚܪ̈ܢܐ. ܝܠܗ ܙܕܘܥܬܐ ܩܕ ܐܢܫ̈ܐ ܠܐ ܛܪܛܡܝ ܥܠܝ. ܐܘ ܬܢܝ ܟܡܐ ܚܙܝ ܟܡܐ ܗܘܢܢܐ ܬܚܡܘܢ ܠܗ، ܟܡܐ ܓܢܒܪܐ ܬܚܡܘܢ ܠܗ. ܬܐ ܟܠ ܐܢܫܐ ܕܐܟܝ ܬܚܡܘܢ ܠܗ، ܡܘܕܝ ܥܒܕܐ ܝܠܗ، ܝܠܗ оправдание ܐܝܬܠܗ. So، ܗܐ ܟܡܐ ܝܠܝܦܐ ܐܢܫܐ ܝܠܗ، ܟܡܐ ܡܘܚܗ ܦܬܝܚܐ ܝܠܗ، open mind، ܐܢܓܠܣܢܝܐ ܒܕ ܐܡܪܝ. ܐܗܐ ܠܐ ܝܠܗ ܗܕܟܐ. ܐܗܐ ܠܐ ܝܠܗ ܗܕܟܐ. Идентичность ܕܫܪܪܐ، идентичность ܕܩܐܡܘܬܐ، لازم ܚܡܬܐ. ܠܝܬܢ ܚܕ ܐܘܪܚܐ ܩܕ ܝܠܗ ܡܨܝܐ ܩܐ ܦܠܫܐ ܝܗܒܐ оправдание. ܠܝܬ оправдание ܩܐ ܦܠܫܐ، ܠܝܬ. ܠܐ ܚܫܒܝܬܘܢ ܩܕ ܟܠ ܚܕ ܡܢܕܝ ܕܡܨܢ ܒܡܠܝܠܘܬܐ، ܒܠܘܓܝܩܐ، ܦܫܩܢܗ، объяснить ܥܒܕܢܗ، ܐܝܬܠܝ разрешение ܩܕ ܗܘ ܡܢܕܝ ܥܒܕܢܗ. ܐܝܬܠܝ ܦܣܣܐ ܩܕ ܗܘ ܡܢܕܝ ܥܒܕܢܗ. ܩܡܘ؟ ܣܒܒ ܐܢܐ логически ܡܨܢ ܦܫܩܢܗ، объяснить ܥܒܕܢܗ. ܪܒܐ ܡܢܕܝܢ̈ܐ ܐܢܐ ܡܨܢ ܒܠܘܓܝܩܐ ܕܝܝ، ܒܡܠܝܠܘܬܐ ܕܝܝ، ܝܗܒܢ ܠܗܘܢ ܓܘܘܒ. ܐܝܢܐ ܐܢ ܡܢܕܝܢ̈ܐ ܝܢܐ запрет ܩܐ ܥܒܕܬܐ ܕܝܗ. ܦܠܫܐ ܕܐܢܐ ܡܨܢ ܐܬܐ ܠܗ ܒܘܡܒܐ ܕܝܠܗ ܒܪܝܫܝ، ܡܕܝܢܬܐ ܡܘܚܪܒܐ ܠܗ، ܐܘܦ ܐܢܐ логически ܡܨܢ ܐܙܠܢ ܕܪܢ ܒܘܡܒܐ ܒܪܝܫ ܐܢܫ̈ܐ ܩܛܠܢ ܠܗ. Вот логика. ܐܬܐ ܠܗ ܒܝܬܝ ܓܢܒ ܠܗ، ܡܚܐ ܠܗ، ܦܘܪܦܣ ܠܗ، ܐܘܦ ܐܢܐ ܐܝܬܠܝ ܗܩܘܬܐ، ܐܝܬܠܝ ܗܩܘܬܐ، права ܐܝܬܠܝ ܩܕ ܐܙܠܢ ܡܚܢ ܩܛܠܢ ܓܢܒܢ ܥܒܕܢ. ܐܗܐ оправдание ܠܐ ܝܠܗ ܡܚܙܘܒܐ постоянно ܐܘܪܚܐ ܕܘܙ. لازم ܗܘܚ ܗܫܝܪ ܡܢ ܕܐܢܝ ܡܢܕܝܢ̈ܐ. ܐܝܢܐ ܒܪܝܬܐ ܕܕܘܙܘܬܐ ܘܫܪܪܐ ܓܘ ܚܕ общество ܝܠܗ ܪܒܐ ܟܬܘܢ. ܩܐ ܒܘܬ ܕܐܝܐ ܐܚܢܢ ܘܐܢܫ̈ܐ ܘܥܠܡܐ ܐܕܝܘܡ ܝܘܡܐ ܦܪܫܐ ܝܠܗ ܚܕ ܐܘܪܚܐ ܗܣܢܝ، ܚܕ ܐܘܪܚܐ простой. ܡܡܪܘܝܘܟ ܠܝܬ ܠܝ ܫܘܠܐ ܡܢܗ، всё. ܐܢܬ ܕܘܙ ܝܘܬ، ܐܢܬ ܕܘܙ ܝܘܬ. ܐܢܬ ܕܘܙ ܝܘܬ، ܐܢܬ ܕܘܙ ܝܘܬ. ܟܠ ܐܢܫ̈ܐ ܕܘܙ ܝܢܐ. ܟܠ ܨܦܝܝ ܝܢܐ، ܟܠ ܕܘܙ ܝܢܐ، ܟܠ ܩܕܝܫ̈ܐ ܝܢܐ، ܟܠ ܓܢܒܪ̈ܐ ܝܢܐ. Конкретная ситуация ܕܐܟܝ ܝܠܗ؟ ܩܛܣܛܪܘܦܐ. ܦܠܫ̈ܐ، ܩܛܠ̈ܐ، ܕܫܡܢܝܘܬܐ، ܬܫܪܬܐ، ܐܩܘܢܘܡܝܐ ܠܝܬܢ، ܪܒܐ ܡܢܕܝܢ̈ܐ ܐܚܪ̈ܢܐ، ܦܘܠܚܢܐ ܠܝܬܢ، ܫܘܠܐ ܠܝܬܢ، ܣܝܣܬܡܐ ܦܘܠܝܛܝܩܐ ܠܐ ܝܠܗ ܨܦܝܝ ܒܚܕܪܐ، социальная система хромает. ܐܝܢܐ ܟܠܢ ܕܝܘܚ ܕܘܙ، ܟܠܢ ܕܝܘܚ ܨܦܝܝ، ну, всё нормально, всё прекрасно. ܠܐ ܡܨܝܐ. ܠܐܟܐ ܚܕ ܡܢܕܝ ܐܝܬܢ ܩܕ ܠܐ ܝܠܗ ܒܪܚܫܐ ܒܕܒܩܐ ܡܢ ܬܚܡܢܝܬ̈ܢ. ܟܠ ܫܘܠܐ ܕܝܝ، ܦܘܠܚܢܐ ܕܝܝ، ܓܘ ܕܐܢܝ 27 ܫܢ̈ܐ ܓܘ ܕܐܗܐ ܐܬܪܐ، ܝܠܗ ܩܕ ܐܚܟܝ ܐܡܪܢ ܚܕ ܚܒܪܐ، ܠܐ ܙܘܕܐ، ܚܕ. ܩܐܡܘܬܐ. Реальность. ܗܘ ܡܢܕܝ ܕܩܕ ܐܝܬ، ܐܢܐ ܒܝܕ ܗܘ ܡܢܕܝ، ܗܘ ܟܪܬܐ ܝܠܗ ܒܐܝܕܝ، ܐܢܐ ܒܝܕ ܐܢܝ ܓܪܓ ܛܠܢ. ܠܐ ܡܨܢ ܡܟܬܐ ܙܘܕܢ ܩܕ، ܐܢ ܐܢܐ ܗܕܟܐ ܗܘܢ ܗܘܐ، ܐܢ ܗܕܟܐ ܠܐ ܗܘܝܐ ܗܘܐ، ܐܢ ܗܘܐ ܗܘܝ ܗܘܐ ܨܦܝܝ، ܐܢ ܐܬܪܝ ܗܘܝܐ ܗܘܐ ܨܦܝܝ، ܐܢ ܒܒܝ ܝܡܝ ܗܘܝ ܗܘܐ ܚܕ ܐܚܪܢܐ، ܐܢ ܕܘܟܐ ܕܚܝܘܬܝ ܗܘܝܐ ܗܘܐ ܚܕ ܐܚܪܬܐ، ܐܢܐ ܪܒܐ ܪܒܐ ܨܦܝܝ ܐܢܫܐ ܒܬ ܗܘܢ ܗܘܐ. ܐܗܐ ܕܐ ܚܕ ܕܘܓܠܐ ܐܚܪܬܐ ܝܠܗ ܩܕ ܩܐ ܓܢܢ ܙܪܘܙܚ، ܩܕ ܠܐ ܒܪܚ، ܠܐ ܙܪܙܚ، ܠܐ ܐܙܠܚ ܠܩܕܡܐ. ܗܘ ܡܢܕܝ ܕܩܕ ܒܐܝܕܝ ܝܠܗ ܐܗܐ ܝܠܗ. ܐܕܝܘܡ ܝܘܡܐ ܐܢܐ 58 ܫܢ̈ܐ، ܩܫܐ ܒܢܝܡܝܢ ܒܝܬ ܝܕܓܪ ܓܘ ܬܦܠܝܣ ܓܘ ܕܐܗܐ ܥܕܢܐ ܓܘ ܡܬܚܘܫܝܒܐ. ܡܘ ܡܨܬ ܥܒܕܬ ܠܐܟܐ؟ Всё، ܐܗܐ ܡܨܢ ܥܒܕܢ. Больше не могу. Конкретно ܕܝܡܘܢ ܚܝܠܐ ܕܝܘܟܘܢ ܟܡܐ ܝܠܗ، ܝܘܠܦܢܐ ܕܝܘܟܘܢ ܟܡܐ ܝܠܗ، ситуация ܕܩܕ ܓܘܗ ܒܚܝܐ ܝܬܘܢ ܕܐܟܝ ܝܠܗ، ܩܕ ܡܢ ܕܗܝ источник ܐܙܠܝܬܘܢ ܡܛܝܬܘܢ ܥܠ ܩܐܡܘܬܐ، ܥܠ ܫܪܪܐ، ܠܐ ܒܬܚܡܢܝܬ̈ܐ، ܠܐ ܒܚܘܫܒ̈ܐ. ܩܐ ܒܘܬ ܕܐܝܐ ܡܘܕܝ، ܩܡܘܕܝ، ܕܐܟܝ، ܐܢܝ ܬܠܬܐ вопросы ܟܠ ܥܕܢܐ ܠܐ ܡܢܫܝܡܘܢ ܠܗܘܢ. ܗܠ ܚܕ ܐܢܫܐ ܩܕ ܝܘܟܘܢ ܬܢܐ ܒܪܘܢܝ ܒܣܡ ܠܗ، okay. ܡܘܕܝ ܗܘܐ ܠܗ، ܩܡܘܕܝ ܗܘܐ ܠܗ، ܕܐܟܝ ܗܘܐ ܠܗ. ܐܢ ܥܕܢܐ ܐܢܝ ܬܠܬܐ ܡܢܕܝܢ̈ܐ ܣܘܚܣܝܐ ܠܘܟܘܢ، ܨܦܝܝ ܣܘܚܣܝܐ ܠܘܟܘܢ، анализ ܥܒܝܕܐ ܠܘܟܘܢ، ܘܚܙܐ ܠܘܟܘܢ، ܕܐܟܝ ܬܢܝ، элементы ܕприрода، элементы ܕܩܢܘܢܐ، элементы ܕнаука، ܓܘ ܕܐܢܝ ܠܐ ܚܙܐ ܠܘܟܘܢ، ܬܢܝܡܘܢ вот чудо случилось, пожалуйста. ܐܝܢܐ ܐܚ ܠܐ ܝܠܗ ܕܘܢܝܐ ܬܠܝܬܐ ܩܕ ܐܢܐ ܝܬܒܢ ܚܙܢ ܚܝܘܬܐ ܕܝܝ ܒܨܘܡܐ ܨܠܘܬܐ ܐܝܡܢ ܒܬ ܗܘܝ ܓܘܗ ܥܓܝܒܘܬܐ. ܥܓܝܒܘܬܐ ܝܠܗ ܒܐܬܝܐ ܡܢ ܬܚܡܢܬܝ، ܡܢ ܗܘܢܝ. ܥܓܝܒܘܬܐ ܝܠܗ ܩܕ ܐܢܐ ܝܘܡܐ ܩܐ ܝܘܡܐ ܓܪܘܣܢ ܓܘ ܦܪܡܝܬܝ. ܐܗܐ ܝܠܗ ܥܓܝܒܘܬܐ، ܐܗܐ ܝܠܗ чудо. ܥܓܝܒܘܬܐ ܝܠܗ ܩܕ ܐܢܐ ܓܢܝ ܩܐ ܓܢܝ ܐܦܢ ܩܕ ܓܘܪܘܣܢ ܓܘ ܚܕ ܒܝܬܐ ܩܕ ܠܝܬ ܗܘܐ ܪܒܐ возможность، ܠܝܬ ܗܘܐ ܡܨܝܬܐ ܕܝܘܠܦܢܐ، ܠܝܬ ܗܘܐ ܡܨܝܬܐ ܕܩܪܝܬܐ، ܐܝܬ ܗܘܐ ܦܪܘܒܠܡܐ، ܠܐ ܝܕܥܢ ܒܒܝ ܝܡܝ ܠܐ ܝܗܘܐ ܨܦܝܝ، ܫܒܒܝ ܨܦܝܝ ܗܘܐ، ܥܕܬܐ ܠܝܬ ܗܘܐ، ܥܘܡܪܐ ܠܝܬ ܗܘܐ، ܐܗܐ ܐܝܬ ܗܘܐ، ܗܘ ܐܚܪܢܐ ܠܝܬ ܗܘܐ، ܩܕ ܓܘ ܕܗܝ ситуация ܐܢܐ ܓܢܝ ܩܐ ܓܢܝ ܢܝܚܐ ܫܪܘܒܢ ܒܪܝܐ. ܗܠ ܝܬܒܢ ܒܟܢ ܬܢܢ ܣܒܒ ܒܒܝ ܗܕܟܐ ܝܗܘܐ، ܝܡܝ ܗܕܟܐ ܝܗܘܐ، ܐܬܪܝ ܗܕܟܐ ܝܗܘܐ، ܩܫܝ ܗܕܟܐ ܝܗܘܐ، ܐܘܡܬܝ ܗܕܟܐ ܝܗܘܐ، ܦܪܙܝܕܢܬܝ ܗܕܟܐ ܝܗܘܐ، ܩܕ ܐܢܐ ܗܕܟܐ ܗܘܝܢ، ܠܐ ܝܘܢ ܦܪܡܘܝܐ، ܠܐ ܝܘܢ ܒܩܪܐ، лентяй ܝܘܢ، безответственный ܝܘܢ، безразличный ܝܘܢ. ܐܢܝ ܟܠܝܗܝ ܝܢܐ психологическая игра ܩܐ ܥܠܕܝܬܐ ܕܓܢܐ. ܘܟܠ ܐܢܫܐ ܩܕ ܝܠܗ ܬܢܐ ܩܕ ܐܢܝ ܡܢܕܝܢ̈ܐ ܠܐ ܝܗܘܝ ܫܚܠܘܦܐ. ܐܝܬܢ процесс ܩܐ ܫܚܠܦܬܐ ܕܐܢܝ ܡܢܕܝܢ̈ܐ. ܐܝܬܢ ܗܡܙܡܬܐ ܩܐ ܫܚܠܦܬܐ ܕܐܢܝ ܡܢܕܝܢ̈ܐ. ܐܝܬܢ ܝܘܠܦܢܐ ܩܐ ܫܚܠܦܬܐ ܕܐܢܝ ܡܢܕܝܢ̈ܐ. ܘܡܫܝܚܐ ܕܐ ܐܢ ܚܙܝܬܘܢ ܠܗ ܚܝܘܬܐ ܕܝܗ، ܚܝܘܬܐ ܕܡܫܝܚܐ ܐܢ ܚܙܝܬܘܢ ܠܗ، ܗܡܢܘܢ ܥܠܝ، ܡܫܝܚܐ ܐܝܡܢ ܒܚܙܝܐ ܝܘܢ، ܐܢܐ вообще ܠܐ ܝܘܢ ܒܚܙܝܐ ܐܝܟ ܚܕ ܐܢܫܐ духовный. ܕܐܟܝ ܐܡܪܐ духовный، духовный ܝܠܗ. Как будто духовный ܡܢܕܝ не существует. Духовный ܓܘ ܗܘܐ ܝܠܗ، ܓܘ ܫܡܝܐ ܝܠܗ، ܦܘܚܐ ܝܠܗ، ܗܘܐ ܝܠܗ، ܗܘܠܡܐ ܝܠܗ، ܗܘܓܐ ܝܠܗ، ܦܪܥܐ ܝܠܗ. Come on, no? Come on. ܡܫܝܚܐ ܝܠܗ ܚܕ ܐܢܫܐ ܥܠ ܦܬܐ ܕܐܪܥܐ، ܐܩܠܗ ܥܠ ܦܬܐ ܕܐܪܥܐ، ܒܟܐ ܠܗ، ܐܟܠ ܠܗ، ܫܬܐ ܠܗ، ܓܘܪܘܣ ܠܗ، ܡܚܐ ܠܗܘܢ، ܥܪܩ ܠܗ، ܙܕܥ ܠܗ، ܡܝܬ ܠܗ. ܘܡܫܝܚܐ ܚܕ ܐܢܫܐ ܝܠܗ ܩܕ ܚܕ ܒܪܢܫܐ ܝܠܗ. ܘܚܕ ܒܪܢܫܐ ܟܡܐ ܨܦܝܝ ܩܪܢܝܗܝ ܗܝܡܢܘܬܐ، ܐܝܟ ܚܕ ܩܐܡܘܬܐ ܕܫܪܪܐ ܕܚܝܘܬܐ. ܒܕܪܝܐ ܝܠܗ، ܒܙܪܥܐ ܝܠܗ ܓܘ ܐܢܫ̈ܐ. ܠܐ духовность. ܟܡܐ ܓܗ̈ܐ ܡܫܝܚܐ ܩܐ ܬܠܡܝ̈ܕܐ ܕܝܗ ܐܡܝܪܗ، ܟܠ ܡܢܕܝ ܕܒܥܝܬܘܢ ܥܒܕܝܬܘܢ ܓܘ ܚܝܘܬܘܟܘܢ، ܒܪܘܟܘܢ ܨܠܝܡܘܢ ܨܠܘܬܐ. ܐܘܦ ܚܕ ܓܗܐ ܠܐ ܝܠܗ ܐܡܝܪܐ، ܐܘܦ ܚܕ ܓܗܐ ܠܐ ܝܠܗ ܐܡܝܪܐ. ܐܝܢܐ ܟܠ ܚܒܪ̈ܢܐ ܘܟܠ ܗܡܙܡܢ̈ܐ ܘܟܠ ܝܘܠܦܢ̈ܐ ܘܟܠ ܬܚܡܢܝܬ̈ܐ ܘܟܠ ܦܪܡܝܪܐ ܕܩܕ ܝܗܒܐ ܗܘܐ ܡܢ ܚܝܘܬܐ ܕܝܗ، ܟܠܗ ܝܢܐ ܡܕܘܥܐ ܩܕ ܐܗܐ ܐܢܫܐ ܟܡܐ ܨܦܝܝ ܣܟܢܝܪܘ ܥܒܕܐ ܝܠܗ، ܟܡܐ ܨܦܝܝ scan، ܒܚܙܝܐ ܝܠܗ ܨܘܪܬܐ ܕܐܘܦܫܣܬܘܐ. ܟܡܐ ܨܦܝܝ ܒܚܙܝܐ ܝܠܗ отношения ܕܒܝܠ ܐܢܫ̈ܐ ܘܕܐܟܝ ܡܨܐ ܐܢ ܡܘܝܕܠܐ ܩܪܒܢ ܠܗܘܢ. ܟܡܐ глубоко ܥܠ ܕܐܗܐ ܡܢܕܝ ܦܘܠܚܢܐ ܝܠܗ. ܘܒܘܬ ܕܐܗܐ ܡܢܕܝ ܚܝܘܬܗ ܝܗܒܐ ܝܠܗ. ܩܐ ܚܕ ܡܢܝܗܝ ܒܠܟܐ ܩܕ ܡܫܝܚܐ ܚܝܘܬܗ ܓܘ 33 ܫܢ̈ܐ ܦܝܫ ܠܗ ܩܛܝܠܐ، ܝܘܒܠܐ ܒܬ ܗܘܝܐ ܚܕ ܡܢܕܝ، no، ܐܢ ܚܝܐ ܗܘܐ ܙܘܕܐ ܒܘܫ ܨܦܝܝ ܒܬ ܗܘܝܐ ܗܘܐ. ܠܐ ܝܠܗ ܣܙܓܘܪܐ ܡܢ ܕܐܢܝ ܡܢܕܝܢ̈ܐ ܒܠܟܐ ܕܚܕ ܐܢܫܐ. ܠܐ ܝܠܗ ܦܪܡܘܝܐ ܐܢܝ ܡܢܕܝܢ̈ܐ ܚܕ ܐܢܫܐ. ܐܝܢܐ ܚܝܘܬܐ ܩܕ ܚܝܐ ܠܗ ܝܗܘܐ ܚܝܘܬܐ، ܠܐ ܝܗܘܐ только быть живой. ܐܝܬ ܐܢܫ̈ܐ ܩܕ только хотят быть живыми. Есть люди, которые хотят жить. ܐܚܢܢ ܒܥܝܚ ܚܝܚ، ܠܐ ܝܘܚ ܒܥܝܐ ܗܘܚ ܐܢܫ̈ܐ ܚܝ̈ܐ. ܣܒܒ ܐܝܬ ܐܢܫ̈ܐ ܚܝ̈ܐ ܩܕ ܐܝܟ ܡܝ̈ܬܐ ܝܢܐ. ܘܐܝܬ ܐܢܫ̈ܐ ܩܕ ܒܚܝܐ ܝܢܐ، ܡܬܒܢ ܛܝܡܐ ܥܠ ܕܗܘ период ܟܪܝܐ، 20، 15، 100 ܫܢ̈ܐ ܩܕ ܒܚܝܐ ܝܢܐ، ܡܬܒܢ ܛܝܡܐ. ܘܒܕܗܘ ܛܝܡܐ ܓܪܘܘܣܐ ܝܠܗ ܚܕ процесс ܐܚܪܢܐ ܕ отношения ܡܢ ܐܢܫ̈ܐ، ܚܕ процесс ܐܚܪܢܐ ܕܚܝܘܬܐ ܡܢ ܐܢܫ̈ܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܐܕܝܘܡ ܥܒܕܘܚ ܕܘܟܪܢܐ ܕܡܪܝ ܫܡܥܘܢ ܒܪ ܣܒܥܐ، ܦܛܪܝܪܟܐ ܩܕ ܦܝܫ ܠܗ ܣܗܕܐ ܡܢ ܫܦܘܪ، вот икона его там. Когда вы хотите, можете посмотреть. ܝܗܘܐ первый патриарх Ассиро-Халдейской церковь, что стал мучеником от персов, царь персидский Шапур второй, и с ним очень много другие. ܚܝܘܬܐ ܕܝܗ، ܣܗܕܘܬܐ ܕܝܗ، ܝܗܘܐ ܩܕ ܐܚܟܝ ܒܥܝܢ ܒܪܢ ܚܘܒܐ ܘܫܠܡܐ ܒܝܠ ܐܢܫ̈ܐ، ܘܚܝܐ ܝܢܐ ܐܗܐ ܡܢܕܝ ܒܟܠܗ. ܒܘܬ ܕܗܝ ценность ܚܝܘܬܗ ܝܗܒܐ ܠܗ. ܘܚܝܘܬܐ ܝܠܗ ܐܗܐ именно، ܩܕ ܛܝܡܐ ܕценность ܕܡܢܕܝܢ̈ܐ ܕܝܠܗ ܬܠܩܝ. ܠܐ только ܦܓܪܐ، ܓܘܫܡܐ، ܠܒܝ ܦܠܚ، ܕܡܐ ܐܙܠ ܐܬ ܘܬܢܝ я живой. ܗܕܟܐ жизнь ܐܝܠܢ̈ܐ ܕܐܝܬ ܠܗܘܢ، животные ܕܐܝܬ ܠܗܘܢ، ܟܠ ܕܐܝܬ ܠܗܘܢ. ܐܚܢܢ ܒܥܝܚ ܚܝܚ ܘܕܟܢܐ ܚܝܚ، ܘܕܟܢܐ. ܐܠܗܐ ܒܪܟ ܠܘܟܘܢ ܟܠܘܟܘܢ. ܐܗܐ ܪܙܐ ܩܕܝܫܐ ܒܬ ܡܩܪܒܚ ܠܗ ܥܠ ܢܝܬܐ ܕܝܫܐ، ܐܬܝܪܝ، ܦܛܪܘܣ، ܣܝܪܘܙܐ، ܪܡܝܠ، ܘܘܠܝܣ، ܘܕܢܝܣ. ܐܠܗܐ ܡܢܚ ܠܗܘܢ، ܝܗܒܠ ܠܗܘܢ ܣܗܡܐ ܓܘ ܡܠܟܘܬܐ ܕܫܡܝܐ، ܘܨܠܚ ܨܠܘܬܐ ܐܘܦ ܡܢ ܓܒܐ ܕܚܕܟܡܐ ܐܢܫ̈ܐ ܩܕ ܝܢܐ ܡܪ̈ܥܐ. ܚܕ ܡܢܕܝ ܙܥܘܪܐ ܕܒܥܝܢ ܐܡܪܢ، ܣܒܒ ܪܒܐ ܐܢܫ̈ܐ ܒܚܫܒܐ ܝܢܐ ܨܠܘܬܐ ܩܐ ܐܢܫ̈ܐ ܩܕ ܝܢܐ ܡܪ̈ܥܐ، ܝܢ ܩܐ ܚܕ ܫܘܠܐ ܩܕ ܒܥܝܚ ܥܒܕܚ، ܝܠܗ бесполезно. ܣܒܒ ܡܘ، ܐܢܐ ܒܝܬܒܢ ܨܠܘܬܐ ܒܨܠܢ ܐܢܫ̈ܐ ܬܡܐ ܒܬ ܒܣܡܝ. ܐܢܐ ܒܚܫܒܢ ܩܕ ܨܠܘܬܐ ܝܠܗ ܚܕ автовоспитание، ܝܠܗ воспитать ܥܒܕܬܐ ܕܓܢܐ، ܡܡܟܟܬܐ ܕܓܢܐ، ܬܒܪܬܐ ܕܓܢܐ، ܫܚܠܦܬܐ ܕхарактеристика ܕܩܕ ܓܘܝ ܝܢܐ، ܐܗܐ разговор ܡܢ совесть ܕܓܢܝ، ܘܐܗܐ ܡܢܕܝ ܩܕ ܒܬ ܗܘܝܬ ܒܘܫ ܡܪܚܡܢܐ، ܒܘܫ ܚܘܒܢܐ. ܐܢ ܐܢܐ ܗܘܐ ܠܝ ܒܘܫ ܡܪܚܡܢܐ، ܒܘܫ ܚܘܒܢܐ، ܒܘܫ ܦܪܡܝܢܐ، 100% ܒܬ ܗܝܪܢ ܩܐ ܡܪ̈ܥܢܐ، ܩܐ ܡܣܟܢ̈ܐ، ܩܐ ܟܦܝܢ̈ܐ، ܩܐ ܨܗܝ̈ܐ. ܘܐܗܐ ܝܠܗ indirect، ܝܥܢܝ не прямом виде، ܝܠܗ ܗܝܘܪܐ ܩܐ ܒܪܝܬܐ ܕ-общество. ܩܐ ܒܘܬ ܕܐܝܐ ܨܠܝܡܘܢ ܨܠܘܬܐ، ܘܡܢ совесть ܕܓܢܘܟܘܢ ܗܡܙܡܘܢ ܩܕ ܗܘܝܬܘܢ ܐܢܫ̈ܐ ܒܘܫ ܨܦܝܝ. ܐܗܐ упражнение ܝܠܗ ܪܒܐ ܪܒܐ полезный ܩܐ ܟܠ ܚܕ ܦܪܨܘܦܐ. ܩܐ ܒܘܬ ܕܐܝܐ ܓܘ ܟܠ религия ܕܐܝܬܢ، ܓܘ ܟܠ ܕܘܟܢܐ ܕܐܝܬܢ، ܚܕܟܡܐ ܕܘܟܢ̈ܐ ܨܠܘܬܐ ܝܠܗ، ܚܕܟܡܐ ܕܘܟܢ̈ܐ ܝܠܗ медитация، ܒܪܙܢܐ ܠܡܒܕܐ يوغا ܘتك далее. Ничего. ܐܢ ܚܕ ܡܕܝܬܨܝܐ ܐܝܬܢ ܩܕ ܩܐ ܕܝܝ ܒܬ ܥܒܕܐ ܚܕ ܐܢܫܐ ܐܚܪܢܐ، ܨܦܝܝ ܥܒܘܕܘܢ ܗܕܟܐ، ܐܠܗܐ ܪܚܡ ܥܠ ܟܠܢ، ܐܠܗܐ ܝܗܒܠ ܠܢ ܚܘܠܡܢܐ، ܐܠܗܐ ܝܗܒܠ ܠܢ ܚܕ ܗܝܡܢܘܬܐ ܩܘܝܬܐ، ܩܕ ܡܨܚ ܒܕܐܗܐ ܡܢܕܝ ܒܪܚ ܠܗ ܓܢܢ ܐܝܟ ܐܢܫ̈ܐ здоровые.